ཀུན་ནང་འབྲེལ་བ་མཛད། དེ་རིང་གནས་ཚུལ་ཀུན་དང་པོ་ང་ཚེ་རྣམ་རྒྱལ། སྔོན་ལ་གནས་ཚུལ་ཁག་ཆ་ཀུན། འདེམས་བསྐོའི་སྐོར་རེ་དཔོན་པོ་ས་ཅིན་ཀུ་མར་རི་ད་ལོ་སྐུ་ནས་སྐྱོད་མཁན་དང་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་ཀུན་ནི་ཕི་ཡ་པོས་ཊལ་བེ་ལེཊ་པེ་པར་རི་ཞབས་ཏོག་ཀུན་ནི་སྐོར་ལ་ཤད་ཛད། ལ་དྭགས་སི་ནང་ང་དང་ཀོ་ཝིཌ་19་ནི་ནད་པ་346་རྒྱལ་མཁན་ནི་ཁྱབ་བསྒྲགས་བཅོས་ཏེ་ནོག། ད་རྒྱལ་མཁན་ནད་པ་ཀུན་ནི་ཚད་178་དེ་ཀ་སླེབས་ཏེ་ཡོད་དེ་ནོག། ཡང་དེ་རིང་གླེ་དང་ཀར་གིལ་རྫོང་གཉིས་ཀའི་ནང་ཝརལཌ་མེན་ཊལ་ཧེལཐ་ཌེ་རྩི་ཅེས་དང་འབྲེལ་ཏེ་སྒྲིག་རིམ་རིག་གི་གྲ་སྒྲིག་མཛད་དོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། གླེ་རྫོང་དཔོན་དང་འདེམས་བསྐོའི་སྐོར་རེ་དཔོན་པོ་ས་ཅིན་ཀུ་མར་རི་ད་ལོ་དང་པོ་རང་དགུང་ལོ་62་སང་མང་ལོན་མཁན་དང་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་ཀུན་ནི་ཕོརམ་13A་བརྒྱུད་དེ་སྙན་ཞུ་སལ་མཁན་ཀུན་ལ་པོས་ཊལ་བེ་ལེཊ་པེ་པར་ཀུན་རང་རང་ཨེ་ཌྲེས་ཡང་ན་ཁ་བྱང་སལ་ཏེ་ཡོད་མཁན་ནི་ཀ་བི་ཨེལ་ཨོ་དང་ཐུགས་སྡེ་གསུམ་ཅན་ནི་སྡེ་ཞིག་གི་སྐྱལ་ཅེས་ཨིན་མཁན་ནི་སྐོར་ལ་ཤད་ཛད། ཡང་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་ཕི་ཡ་པོས་ཊལ་བེ་ལེཊ་པེ་པར་རི་ཕི་ཡ་མི་མདའ་2100་ཟམ་མེ་སྙན་ཞུ་ཀུན་གཞུང་ཚིར་པ་འཕྲོད་དེ་ནོག། ཡང་སྐུ་ནས་སྐྱོད་མཁན་དང་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་ཀུན་ནི་རང་ངི་འོས་ཤོག་རིན་ཅན་ཀུན་པོས་ཊལ་བེ་ལེཊ་པེ་པར་བརྒྱུད་དེ་ཨོག་ཊོ་བར་ཟླའི་ཚེས་13་དང་14་ཞག་ཀུན་ལ་སལ་ཉན་ཅེས་ཨིན་ནོག། གལ་ཏེ་རང་ངི་པོས་ཊལ་བེ་ལེཊ་པེ་པར་ཀུན་འི་ཞག་ཀུན་ནི་རིང་ལ་སལ་མ་ཐུབ་ན་དེ་ནི་ཨོག་ཊོ་བར་ཟླའི་ཚེས་22་སི་ཞག་ག་དེ་ཀུན་ལ་འོས་ཤོག་སལ་ཅེས་སི་དབང་ཆ་མེད་མཁན་ཆ་ཅེས་ཨིན་མཁན་ནི་སྐོར་ལ་ཤད་ཛད། किया है। तो उनकी जो recording of votes होगी वो 8 बजे से लेके शाम 4 बजे तक 13 और 14 तारीख को, 13 तारीख को पहले होगी, जो 13 को नहीं कर पाएंगे उनको इंटीमेट किया जाएगा, उनकी 14 को हो जाएगी। और बीएलओज़ जो हैं, जो पोस्टल बैलेट है वो उनके घर पर जाकर देंगे, फिर वो अपने घर में सीक्रेसी मेंटेन करते हुए, जो कंसर्न्ड इलेक्टर्स हैं सीक्रेसी मेंटेन करते हुए अपनी वोट्स को रिकॉर्ड करेंगे, उसके बाद फॉर्म में भर के उसको सील करेंगे, जो भी ड्यू प्रोसीजर है। बाद में उसको करने के बाद बीएलओ उनके घर के बाहर रहेंगे और वो उनको सबमिट करेंगे। जो बीएलओज़ होंगे वो उनसे रिकॉर्डिंग करने के पश्चात, रिकॉर्डिंग करने के बाद उनसे सिग्नेचर लेंगे कि इस फला, मतलब जो भी उसमें नंबर्स हैं, जो भी सीरियल नंबर होगा कि और नाम होगा, फिर सिग्नेचर कि इन्होंने हमें सबमिट किया। और वोटिंग की सीक्रेसी को बनाने के लिए पुलिस की व्यवस्था की गई है और भीड़ भाड़ कोई इकट्ठा होगी नहीं, क्योंकि तीन लोग जाएंगे पोलिंग स्टाफ में और एक इलेक्टर होगा जो अपने घर में होगा, ठीक है। और सभी से ये रिक्वेस्ट है कि 13 और 14 तारीख को वो अपना जो भी उनको रिकॉर्ड करना है वोट वो करें। और जो भी ऐसे इलेक्टर्स हैं, लगभग 2100 के आसपास हैं, जितने भी ऐसे इलेक्टर्स हैं उनका जो नाम है वो ऑलरेडी मार्क कर दिया गया है for postal ballot in electoral roll। Electoral roll में postal ballot already mark कर दिया गया है। तो वो इलेक्टर्स जो हैं जिन्होंने अप्लाई किया है वो 22 तारीख को अपना वोट नहीं डाल पाएंगे अगर वो 13 और 14 को नहीं डालते। मतलब कि क्योंकि जब भी postal ballot issue होता है तो उनके जो इलेक्टोरल रोल में उनका जो नाम होता है उसके वो मार्क कर दिया जाता है कि इनको पोस्टल बैलेट जो है ऑलरेडी इशू हो चुका है। तो अगर वो 13 को अपना वोट डालें, रिकॉर्ड करें, 14 को डालें, इन केस कोई 13 या 14 को नहीं रिकॉर्ड कर पाता है तो वो 22 तारीख को वोट नहीं डाल पाएगा, क्योंकि उसका इलेक्टोरल रोल से नाम जो है उसमें ऑलरेडी मार्क हो चुका होगा, क्योंकि वो पोस्टल बैलेट के लिए। तो དེ་རིང་ཨོག་ཊོ་བར་རི་ཟླའི་ཚེས་10འི་ཞག་པོ་འཛམ་གླིང་སྤྱིའི་ཟླ་ནས་སེམས་སི་ཁམས་བདེ་ཞག་ཡང་ན་World Mental Health Day ཚུལ་ལ་རྩིན་ཅིག་བཏང་ཡིན་ནོག། འི་ཞག་པོ་རྩི་ཅེས་དང་འབྲེལ་ཏེ་ཀར་གིལ་ལི་བྱ་མ་ཐང་ངི་ཊུ་རིསཊ་ཕེ་སི་ལི་ཊེ་ཤན་སེན་ཊར་རི་ཀ་སྒྲིག་རིམ་ཞིག་གི་གྲ་སྒྲིག་མཛད་ཐོག་སྒྲིག་རིམ་མི་སྐབས་ལ་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་སྐུ་ནོར་གཙོས་ཚུལ་ལ་ཐུགས་ས་མཛད་ཐོག། रीज़न क्या है कि क्यों हो रहा है ये? सबसे पहली चीज़ तो हमें ये देखना पड़ेगा कि इसके वजूहात क्या है। जिस सोसाइटी में, और इतना छोटा सोसाइटी है हमारा, उस सोसाइटी में इतनी चीज़ें, हालांकि लोगों की या बच्चों की कहें हम, इतनी बड़ी चाहत भी जिस है आपका, वो नहीं है, उसके बावजूद भी क्यों हो रहा है, हमें सबसे पहले तो इस चीज़ की तरफ देखना पड़ेगा कि ये चीज़ें क्यों हो रहा है। तो आज बच्चा सिगरेट पी भी लेगा तो इतना ज़्यादा उसको प्रॉब्लम नहीं होगी। प्रॉब्लम ये है, उसको 50 रुपीज़ कौन दे रहा है? Who is responsible for 50 rupees? हालांकि 50 रुपये कोई बड़ी रकम नहीं है, लेकिन क्यों? हम क्यों उसको अननेसेसरी जो है वो शय देते हैं? नहीं, मेरा बच्चा, हम आजकल, आज की डेट में बड़ा फख्र महसूस करते हैं बच्चों के ऊपर कि हमारा बच्चा कोई ऐसा काम करता नहीं यार, he is intelligent, पढ़ तो रहा है। भाई, पढ़ाई किसी काम की नहीं है, कल को वो जो है उसको सोसाइटी वाले, उसके घर वाले पसंद ही नहीं करेंगे। अगर मैं 6 साल का, अगर आपको 6 साल का मैं डाटा दूं, उसमें अभी तक हमारे पास 15,000 केसेस हमारे पास मेंटल हेल्थ के हैं। लेकिन इसको हम अनफॉर्चुनेट कहें कि खुशनसीबी ये कहें कि खुशनसीबी उस सेंस में कि लॉकडाउन की वजह से हमारे पास अभी बच्चे आने लगे, ड्रग अब्यूज़ के बच्चे, क्योंकि आज तक हमें ये पता था कि हमारे पास ड्रग अब्यूज़ के कोई बच्चे नहीं हैं। लेकिन अब हमने जब सर्वे करना स्टार्ट किया, जब बच्चे हमारे पास आए, जब पेरेंट्स ने बच्चों को हमारे पास लाया, हमने बच्चों की जब काउंसलिंग की, तब हमें वहाँ से पता चला कि बच्चे बहुत ज़्यादा हैं। तो हमने घर घर जाके उन पेरेंट्स से मिलके बच्चों को काउंसलिंग करके बच्चों को ट्रीटमेंट दिया। फिर कुछ बच्चों को हमने de addiction centre ཏེ་ན་ཙོགས་ལ་འི་ཞག་རྩི་ཅེས་དང་འབྲེལ་ཏེ་དེ་རིང་ SNM སྨན་ཁང་གླེ་སའི་ཀ་ཊྲི་ཌི་པཱརޓ་མེན་ཊི་ཕྱོགས་ནེ་རྫོང་དཔོན་ནི་ཀོན་ཕ་རེན་སི་ཧོལ་ལི་ནང་ཌིས་ཊྲིཀ་མེན་ཊལ་ཧེལ་པྲོ་གྲམ་ཞུས་ཏེ་སྒྲིག་རིམ་ཞིག་གི་གྲ་སྒྲིག་མཛད་དོག། We're gathered here for a big cause, a cause which is very important yet has been totally neglected till now, the cause of our mental health. My personal experience is that कि after consuming alcohol even and even smoking cigarette and all, that is, people will not die immediately. But this IV thing, along with this opioid heroin, I have seen many younger people dying. और maximum cases में ऐसे हुआ है कि बहुत से young बच्चे, ना तो घर को पता है, ना रिलेटिव्स को पता है, ना दोस्तों को पता है। Sometimes people totally refuse to accept the thing because of social stigma attached to that abuse. कई लोग कहते हैं कि अच्छा ठीक है, यूज करता था, लेकिन बाहर मत बताना किसी को। This kind of attitude I have seen from the parents and the relatives. लेकिन अगर इस स्टिग्मा को हम नहीं तोड़ पाए, हम आगे नहीं बढ़ेंगे as a society, and it is very scary scene. मतलब आपने जो यहाँ पे, I am thankful to you, you have done. ལ་དྭགས་པུ་ལིས་སི་ཕྱོགས་ནེ་དེ་རིང་པུ་ལིས་པོ་སི་ཊི་ཧའུ་སིང་ཀོ་ལོ་ནི་ཀ་པུ་ལིས་དང་མི་མང་སི་བར་ལ་ཚོགས་པ་ཞིག་ཚོགས་ཏོག། འི་སྐབས་མདང་དེ་རིང་སོ་ཤལ་མི་ཌི་ཡ་བརྒྱུད་དེ་གནས་ཚུལ་བཟང་ངན་མང་པོ་ཞིག་སྤེལ་ལིན་ཡོད་མཁན་དང་ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་སྐུལ་མ་དང་འབྲེལ་ཏེ་དོན་རྩ་སྣ་ཚོགས་ཤིག་གི་སྐོར་ལ་པུ་ལིས་སི་དཔོན་པོ་གུན་ནི་ཉེ་འཁོར་རི་སྒམ་ཡུལ་ཚང་མའི་འགོ་པ་གུན་ལ་སོ་ཤལ་མི་ཌི་ཡའི་ཁྲིམས་དང་ SOP གུན་དང་འབྲེལ་ཏེ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་ཏོག། ཏེ་ནེ་ཉམ་པོ་ཉམ་པོ་ཏེ་གུན་ནང་ཙེག་ཞིག་ཨེ་ལར་ཅོས་ཏེ་ཏེ་རེ་ཨ་རེ་ཧོ་ཤར་དུག་ཤིག། གལ་ཏེ་སྐབས་ཏུ་སོ་ཤལ་མི་ཌི་ཡ་ནེ་གེ་ཊིབ་གལ་ཏེ་ཉེ་ཞ་ཡུས་ཅོ་ན་ཉེ་ཞའི་ཁི་ལཱཕ་ངའི་ཀ་ནུ་ནི་ཀར་ཝའི་ཡང་ཅོ་ཅེན། MCC code ཝའི་ལེཊ་ཅོ་ན་ཀ་ཏོ་ཏེ་ཁི་ལཱཕ་ངའི་ཀར་ཝའི་ཅོ་ཨིན་ཡོད། ཀོ་བིཌ་ SOP ཁོ་རང་སྤེ་ཤལ་ཡང་གའིཌ་ལའིན་ཞིག་ཡོད་ཀྱག། ཏེ་ཝའི་ལེཊ་ཅོ་ཁན་གུན་ནང་ངའི་ཀར་ཝའི་ཉམ་པོ་ཉམ་པོ་ཅོ་ཨིན་ཡོད། ཀ་བོ་ཀ་ལེ་ཀར་མ་ནེ་ FIR 80 ཐལ་ཅིག་ངའི་ཨོལ་རེ་ཌི་བཏང་སྟེ་ཡོད། པུ་ལིས་པོ་སི་ཊི་ཧའུ་སིང་ཀོ་ལོ་ནི་ཀ་ཏེ་ནེ་པུ་ལིས་པབ་ལིག་མིཊ་ཅོ་ཅེས་སི་དོན་དག་པོ་མི་གུན་ནི་ཀ་ཤེས་རྒྱ་འཕེལ་ཅེས་ཀ་ཟུག་སོ་ཤལ་མི་ཌི་ཡ་ནང་ང་ཏང་མི་འདྲ་མི་འདྲ་མེ་སེཇ་མི་འདྲ་མི་འདྲ་ཨན་ཝོན་ཊེཌ་སར་ཀུ་ལེ་ཤན་མང་པོ་ཞིག་ཆ་རུག། ཏེའོ་དགག་ཅེས་སི་ཕི་ཡ་ཏེ་ནེ་ང་ཨི་ཀ་ཨེགས་པར་ཊི་དག་ས་ན་མོ་བདེ་ཆེན་ཁྱོངས་ཏེ་ང་ཞེ་ཀོ་ཤིཤ་ཅོས་པིན་ལེ་कि लोगों को मतलब पहुंचाने के लिए ཏེ་ནེ་ཁོང་ ལ་དྭགས་གཞུང་མངའ་སྡེའི་ནང་ང་མདང་ཀོ་བིད་ 19 ནི་ནད་པ་ 346 གུན་རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ནོག། ཀ་བོའི་ཁྲོད་ནེ་ནད་པ་རྒྱལ་ཁན་ 312། གླེ་རྫོང་ནེ་དང་ནད་པ་རྒྱལ་ཁན་ 34 ཀར་གིལ་རྫོང་ནེ་ནོག། ཡང་འི་ནད་པ་གུན་རྒྱལ་ཅེས་དང་ཉམ་པོ་ད་ལ་དྭགས་སི་ནང་ང་རྒྱལ་ཅེས་སི་ཚད་བརྒྱ་ཐོག་ནེ་ 78 དེ་ཀ་སླེབས་ཏེ་ཡོད་དེ་ནོག། ཀ་བོའི་ཁྲོད་ནེ་གླེ་ནང་ང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་ 75 དང་ཀར་གིལ་ལི་ནང་ང་འི་ཚད་པོ་བརྒྱ་ཐོག་ནེ་ 83 མི་ཀ་སླེབས་ཏེ་ཡོད་དེ་ནོག། ཕྱོགས་གཞན་ཞིག་ནེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་གཞུང་མངའ་སྡེའི་ནང་ང་མདང་ཀོ་བིད་ 19 ནི་ནད་པ་སོ་མ་ 85 ངོ་རྟགས་སོང་སྟེ་ནོག། ཀ་བོའི་ཁྲོད་ནེ་ནད་པ་ 69 གླེ་རྫོང་ནེ་དང་ནད་པ་ 16 ཀར་གིལ་རྫོང་ནེ་ནོག། ཡང་འི་བོ་དང་ཉམ་པོ་ད་ལ་དྭགས་སི་ནང་ང་དག་སའི་རིང་ལ་ཀོ་བིད་དི་ཨེག་ཊིབ་ཀེས་ 1038 ཡོད་དེ་ནོག། ཀ་བོའི་ཁྲོད་ནེ་ནད་པ་ 772 གླེ་རྫོང་ནེ་དང་ནད་པ་ 266 ཀར་གིལ་རྫོང་ནེ་ནོག། ཀ་ས་ད་འི་ཀ་བར་སེང་ཆུང་ཞིག་བོར་རེ་གནས་ཚུལ་གུན་གཟིགས་སེ་མཇུག་ས་མཛད། ཀོ་བིཌ་19་ནད་ཡམས་པོ་ཞག་པ་ཞག་རྒྱས་སེ་འཇིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་རས་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་མཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། གླེ་རྒྱང་མཐོང་ཁང་བརྒྱུད་དེ་མཱསྐ་ཨཔ་ཨིན་ཌི་ཡ་ཞུས་ཏེ་ལས་འགུལ་ཞིག་འགོ་འཛུགས་མཛད་དེ་ཡོད་དེ་ནོག། ཀོ་བིཌ་19འི་ནད་ཡམས་རྒྱས་མི་ཅུག་ཅེས་སི་ཕི་ཡ་ཚང་མས་ཁ་ཧྲིས་དག་ཅེས་སོ་ཤལ་ཌིས་ཊེན་སིང་བོར་ཅེས་དང་ཙམ་ཉན་རང་ངི་ཕྱག་གུན་སིལ་ལིན་བཞུགས་ཤེས་པོ་ཁག་ཅན་གྱུར་ཏེ་ཡོད་དེ་ནོག། ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཨིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཨིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་འི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཨིན་ནོག། ཏེ་ཕི་ཡ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་འི་བོ་འགོག་ཐབས་མཛད་དགོས་ཤེས་ཨིན་ནོག། ཕེས་མཱསਕ་ཡང་ན་ཁ་རས་བཏགས་ཅེས་པོ་འི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་མཁན་མངོན་ཏེ་ཨིན་ནོག། World Health Organization དང་བརྟག་དཔྱད་མཛད་མཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབ་སྟེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་ངུན་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཨིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། བཀབ་བེ་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। DD ནིའུས་སི་དམིགས་བསལ་ལི་ལས་འགུལ་མཱསྐ་ཨཔ་ཨིན་ཌི་ཡ་དང་མཉམ་པོ་ཐུགས་ས་མཛད། ཁ་རས་བཏགས་ག་མཛད་ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask up India. Mask up India. DD ནིའུས་བརྒྱུད་དེ་མི་མང་གུན་ལ་ཞུ་བ་ཕུལ་ལད། ཁ་རས་བཏགས་ག་མཛད། ཀོ་རོ་ན་ཕམ་ཀ་ལ་མཛད། Mask up India. Mask up India. ཁ་རས་བཏགས་སེ་བཞུགས། Mask up India. ལྷན་རྒྱས་ལ་ཐུགས་རྒྱུས་ཨིན་ནོག། བུད་ཀ་ནེ་ཟླ་ཁ་ཅིག་ནེ་ཕར་ལ་རྒྱ་གར་དང་རྒྱ་ནག་གི་ས་མཚམས་སི་ཀ་ཟིར་ལེན་བིང་ཨིན་ཡོད་དེ་ནོག། ཡང་ཡོང་ཅེས་ཅན་ནི་དགུན་དུས་སི་ནམ་ཟླའི་རིང་ལ་འི་གུན་ནི་གདོང་ལེན་མཛད་ཅེས་སི་སྐོར་ལ་གནམ་དམག་གི་ཕྱོགས་ནེ་གྲ་སྒྲིག་ཀ་ཟུག་རིགས་མཛད་དེ་ཡོད། ཏེའི་སྐོར་ལ་ང་ཞའི་འཐུས་མི་ར་མེཤ་ཅན་དྲའི་དྲི་བ་མཛད་མཁན་གུན་ལ་གནམ་དམག་གི་དཔོན་པོ་གུན་ནི་ལན་སལ་ལིན་ཅིག། ལ་དྭགས་སི་ཤར་ཕྱོགས་སི་ནང་ང་People's Liberation Army སྡེ་ས་མཚམས་སི་ཀ་ཀ་ཟུག་གནས་ལུགས་ཤིག་བིང་ནའང་ཏེ་གུན་ནི་གདོང་ལེན་རྒྱ་གར་རི་དམག་མི་ཅོ་ཆོག་པ་ཡོད་མོལ་ཏོག། And choppers that can be operated in high altitude region in eastern Ladakh. I would tell you that we are equally prepared to counter those measures. We have also deployed our AD system in the state-of-the-art air defense, which is very well equipped and integrated with the air defense network of Indian Air Force as well as Indian Army. ནུབ་རའི་ཕ་སྟན་སྒམ་ཡུལ་ལི་མངའ་སྡེའི་འཐུས་མི་ PWD Superintending Engineer རི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ། སོ་ནུ་དོ་ནེ་ཕ་སྟན་ཚུགས་པའི་རྒྱ་ལམ་གསར་བཞེངས་སི་ཀོན་ཊྲེག་ཊར་ལ་ཀོན་ཊྲེག་སལ་ཏེ་སྟིང་ནེ་ཡང་དག་ས་ཚུགས་པ་འི་རྒྱ་ལམ་གསར་བཞེངས་སི་ལས་སིར་འགོ་འཛུགས་མི་ཅོ་ཅེས་པའི་ཀ་སྐྱོན་བརྗོད་ཅོ་ཨིན་ཅིག་ཧྲུག་ཞི་མཛད་དེ་ནོག། ཡང་འབྲེལ་ཡོད་ལས་ཁུངས་སི་ཕྱོགས་ནེ་འགལ་མཁན་ལས་བྱེད་པའི་རྒྱབ་འགལ་ལ་ཁྲིམས་ནང་བཞིན་ལས་སིར་ཧྲུལ་ཅེས་ལ་ཞུ་བ་ཕུལ་ཏེ་ནོག། ཀོ་བིད་19འི་ནད་ཡམས་མི་འགོག་ཐབས་དང་འབྲེལ་ཏེ་ཁ་ཧྲིས་བརྟག་ཅེས་སོ་ཤལ་ཌིས་ཊེན་སིང་བོར་ཅེས་དང་ཕྱག་གུན་སིལ་ལིན་བཞུགས་ཤེས་སི་སྐོར་ལ་གླུ་ཞིག་བརྒྱུད་དེ་གླུ་མཁན་འཇིགས་མེད་ལ་དྭགས་ཀྱི་མ་ལྡེ་མོ་ཧ་གོ་བཅུག་ག་མཛད། གཟིགས་སང་ཁོང་ངི་སལ་མཁན་ནི་འི་གླུ་བོ། མི་མང་ཚང་མ་ནམ་ཞིག་ཐུག་ན་ཕྱག་རྒྱ་མཛད་ལོ། སྐེ་དྲིལ་ལག་པ་སལ་ལོ་མེད་ལོ། ཇུ་ལེ་མོ་ལིན་ཞལ་འཛུམ་སྟོན་ན། དུས་རྒྱུན་ག་ནའང་ཡིད་ལ་བོར་ཏེ། རང་གི་ཕྱག་པོ་དུས་རྒྱུན་སིལ་ལོ། ཁ་རས་དུས་རྒྱུན་ཁ་ལ་བསྣམས་ཏེ། ནད་ཡམས་གཞན་ལ་སྤེལ་ལོ་མེད་ལོ། འི་ནད་ནེ་སྐྱོབ་ཅེས་སི་ཕི་ཡ་སྤེ་ར་གསུམ་དུས་རྒྱུན་ཡིད་ལ་བོར་ར་མཛད། ཕེས་མཱསਕ། སོ་ཤལ་ཌིས་ཊེན་སི། ཡང་ཕྱག་གུན་ཡང་ཡང་འཁྲུ་བ་མཛད། Mask up India. སྟིང་མཇུག་པའི་གནས་ཚུལ་ཁག་ཆ་གུན་ཡང་ལན་ཅིག། འདེམས་སྐོའི་སྐོར་རེ་དཔོན་པོ་ས་ཅིན་ཀུ་མར་རེ་ད་ལོ་སྐུ་ན་སྐྱོད་མཁན་དང་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་གུན་ནི་ཕིའ་པོས་ཊལ་བེ་ལེཊ་པེ་པར་རི་ཞབས་ཏོག་གུན་ནི་སྐོར་ལ་ཤད་ད་ཛདས། ལ་དྭགས་སི་ནང་ང་མདང་ཀོ་བིཌ་19ནི་ནད་པ་346རྒྱལ་ཁ་ནས་ཁྱབ་བསྒྲགས་ཅོས་ཏེ་ནོག། ད་རྒྱལ་ཁ་ནད་པ་གུན་ནི་ཚད་བརྒྱ་ཐོག་ནས་78དེ་ཀ་ལེབས་ཏེ་ཡོད་དེ་ནོག། ཡང་དེ་རིང་གླེ་དང་ཀར་གིལ་རྫོང་གཉིས་ཀའི་ནང་ཝརལཌ་མེན་ཊལ་ཧེལཐ་ཌེ་རྩི་ཅེས་དང་འབྲེལ་ཏེ་སྒྲིག་རིམ་ཞིག་གི་གྲ་སྒྲིག་མཛད་དོག། ཨི་ན་གུན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།